لله. الحمد لله الذي أنزل على عبده الكتاب ولم يجعل له عوجا، قيما لينذر بأسا شديدا من لدنه ويبشر المؤمنين الذين يعملون الصالحات أن لهم أجرا حسنا ماكثين فيه أبدا. أشهد أن لا إله إلا الله وحده لا شريك له، وأشهد أن سيدنا محمدا عبده ورسوله. اللهم صل وسلم على سيدنا محمد وعلى آله وصحبه أجمعين. أما بعد، فيا أيها المؤمنون، اتقوا الله حق تقاته ولا تموتن إلا وأنتم مسلمون. فقد قال الله تعالى في القرآن الكريم: أعوذ بالله من الشيطان الرجيم. سبحان الذي أسرى بعبده ليلا من المسجد الحرام إلى المسجد الأقصى الذي باركنا حوله لنريه من آياتنا إنه هو السميع البصير.ອັລຮຳດຸລິລລາห์ ພີ່ນ້ອງ ຜູ້ທີ່ມີຄວາມຕັກວາ ຜູ້ທີ່ມີຄວາມຢາກເກັງ ຢ່າງບໍລິສຸດໃຈຕໍ່ອັລລອຮ໌ ສຸບຮານະຕະອາລາ ທີ່ມາຮ່ວມນັ່ງທຳສະມາຍັງຈຸມອະໃນວັນນີ້ ຂໍຄວາມຈະເລີນ ຂໍຄວາມສັນຕິ ຂໍຄວາມສັນຕິສຸກ ໃຫ້ເກີດຂຶ້ນແກ່ພີ່ນ້ອງ ແລະ ອັລຮຳດຸລິລລາห์ ຂອບຄຸນຕໍ່ເອກອັລລອຮ໌ ສຸບຮານະຕະອາລາ ທີ່ໃຫ້ພວກເຮົາທຸກຄົນໄດ້ມີໂອກາດ ໄດ້ມີຊີວິດມາຢູ່ໃນຊ່ວງ 3 ເດືອນສຳຄັນຕໍ່ໄປນີ້ ຄືເດືອນຣະຢັບ ທີ່ເຮົາກຳລັງຢູ່ນີ້, ເດືອນຊະບານ ທີ່ຈະເຖິງ 2-3 ວັນຂ້າງໜ້າ ແລະ ເດືອນຣອມະດອນ ອີກ 1 ເດືອນຂ້າງໜ້າ. ກະອັລຮຳດຸລິລລາ ຄວາມປະເສີດ ຄວາມດີເລີດ ຫຼືວ່າຄຸນຄ່າຂອງມັນໃນ 3 ເດືອນນີ້ ອັລລອຮ໌ ສຸບຮານະຕະອາລາ ເພີ່ມພູນຜົນບຸນ ເພີ່ມພູນຄວາມດີໃຫ້ກັບພີ່ນ້ອງ ສຳລັບຜູ້ທີ່ປະຕິບັດທຳອິບາດັດ ອິບາດັດເລັກໆນ້ອຍໆ ຈະເປັນຟັດດູ ຫຼືສຸນັດ ຈະເປັນຮູບແບບອິບາດັດສະມາຍັງ ຮູບແບບຂອງການສະຫຼອງກໍແລ້ວແຕ່. ໃຜທີ່ທຳຄວາມດີໃນເດືອນຣະຢັບນີ້ ໃນເດືອນຣະຢັບທີ່ເຮົາຢູ່ນີ້ແຫຼະ ກໍຄືອັລລອຮ໌ ສຸບຮານະຕະອາລາ ເພີ່ມພູນຄວາມດີໃຫ້ເຖິງຕຸຍຸກຸລຸກັນ ໃຫ້ເຖິງ 70 ເທົ່າ. ແຕ່ກ່ອນໃນເດືອນຜ່ານໆມານັ້ນ ເຮົາທຳໜຶ່ງວັກຕູ ສຳຄືສະກອນ 1 ບາດ ຫຼືສະກອນ 1000 ບາດ ໄດ້ເພີ່ມ 10 ເທົ່າ. ແຕ່ໃນເດືອນຣະຢັບນີ້ ອັລລອຮ໌ຕະອາລາເພີ່ມພູນໃຫ້ເຖິງ 70 ເທົ່າ. ແຕ່ໃນເດືອນຊະບານທີ່ຈະເຖິງນັ້ນ ຕຸຍຸກຸລຸ ຄື 700 ເທົ່າ. ມີອີກບໍ່ກີ່ວັນ ອິນຊາອັລລອຮ໌. ແຕ່ລາງວັນທີ່ຍິ່ງໃຫຍ່ມາກກວ່ານັ້ນກໍຄືໃນເດືອນຣອມະດອນເຖິງເປັນພັນເທົ່າ. ແຕ່ດ້ວຍຄວາມເມດຕາຂອງອັລລອຮ໌ ສຸບຮານະຕະອາລາ ອັລລອຮ໌ຕະອາລາປະທານຄວາມດີໃຫ້ເຮົາອີກຄືນໜຶ່ງ ທີ່ຜົນບຸນມາກມາຍ ນັ້ນກໍຄືຄ່ຳທີ 17 ເດືອນຣະຢັບ ຕາມທີ່ປະກາດກໍຄືຕໍ່ຄືນ ຕໍ່ໂພງເປັນວັນທີ 27 ຕໍ່ຄືນເປັນຄືນທີ 27. ໃຜທີ່ປະຕິບັດຄວາມດີ ທຳອິບາດັດສະມາຍັງສຸນັດ ອະໄລກໍແລ້ວແຕ່ ອັລລອຮ໌ຕະອາລາຈະເພີ່ມພູນຄວາມດີເຖິງ 700 ເທົ່າ. ບາງອຸລາມະບອກວ່າໃຫ້ເຖິງ 7000 ເທົ່າ ເອີຍ 1000 ເທົ່າ ຫຼືບາງຄົນວ່າ 1000 ປີ ຈະເປັນວ່າ 1000 ເທົ່າ ຫຼືວ່າ 1000 ປີ ນັ້ນຄືຜົນບຸນມາກມາຍ ຄຸນຄ່າຂອງມັນມາກມາຍ. ກະກົງກັບຄືນ 27 ເດືອນຣະຢັບເຊັ່ນດຽວກັນ ເປັນຄືນປະຫວັດສາດຂອງສາສະໜາອິດສະລາມ ກໍຄືເປັນຄືນທີ່ອັລລອຮ໌ ສຸບຮານະຕະອາລາ ໄດ້ນຳພາທ່ານນະບີມຸຮຳມັດ ສັລລັລລອຮຸອາລັຍຮິວະສັລລັມ ຈາກນະຄອນມັກກະ ຈາກໄບຕຸລລາห์ ໄປຍັງມັສຈິດອັກຊໍ ທີ່ເຢຣູຊາເລັມ ແລະ ນຳ ຮັບອົງການຈາກອັລລອຮ໌ຕະອາລາໃຫ້ທຳສັນຍາວັນລະຫ້າເວລາ. ການທີ່ເຮົາທຳສັນຍາຫ້າເວລານັ້ນ ເພື່ອທີ່ຈະໃຫ້ເຮົາມີຄວາມໃກ້ຊິດຕໍ່ອັລລອຮ໌ຕະອາລາ, ເພື່ອທີ່ໃຫ້ເຮົາມີຄວາມຜູກພັນ, ເພື່ອທີ່ໃຫ້ເຮົາໄດ້ນຶກເຖິງອັລລອຮ໌, ເພື່ອທີ່ໃຫ້ເຮົາຮູ້ນັ້ນ ເປັນການສະແດງຕົນຕໍ່ອັລລອຮ໌. ຖ້າຫາກວ່າອັລລອຮ໌ໄມ່ໄດ້ມອບໝາຍສັນຍາ ວັນທັງວັນເຮົາອາດຈະໄມ່ໄດ້ນຶກເຖິງອັລລອຮ໌ເລີຍ, ໄມ່ໄດ້ສຸຈູດຕໍ່ອັລລອຮ໌ເລີຍ, ໄມ່ໄດ້ກຣາບໄຫວ້ຕໍ່ອັລລອຮ໌ເລີຍ. ດ້ວຍຄວາມເມດຕາຂອງອັລລອຮ໌ ໃຫ້ສັນຍາມາເພື່ອທີ່ຈະໃຫ້ເຮົາລະນຶກເຖິງອັລລອຮ໌ ວ່າເຮົາແຫຼະເປັນຮັບມອບຂອງອັລລອຮ໌, ອັລລອຮ໌ເປັນຜູ້ທີ່ໃຫ້ຊີວິດ, ໃຫ້ປັດໄຈຍັງຊີບ, ໃຫ້ທຸກສິ່ງທຸກຢ່າງແກ່ເຮົາ. ເລີຍຕັ້ງສັນຍາເພື່ອໃຫ້ເຮົາເປັນຮັບມອບຂອງອັລລອຮ໌. ພີ່ນ້ອງ ໃນຫ້າເວລານັ້ນ ອັລລອຮ໌ໄດ້ບອກຊັດເຈນວ່າ ອິນນັສຊອລາຕະການັດອາລັລມຸອ໌ມິນີນະກິຕາບັນເມົາກູຕາ ໄດ້ບອກລະບຸໃນຊັດເຈນ ໃນອັລກຸຣອານຢ່າງຊັດເຈນເລີຍວ່າ ອັລລອຮ໌ຕະອາລາໄດ້ບົດບັນຍັດໃຫ້ ແລະ ໃນຄືນອິສຣອ ອັລລອຮ໌ຕະອາລາໄດ້ໃຫ້ທ່ານນະບີນັ້ນໄດ້ເຫັນສັນຍະລັກ ບາງສິ່ງບາງຢ່າງ ບາງສິ່ງບາງຢ່າງ ເພື່ອທີ່ຈະໃຫ້ໄດ້ຮູ້ເຖິງຄວາມຍິ່ງໃຫຍ່ຂອງອັລລອຮ໌ຕະອາລາ, ຄວາມສາມາດຂອງອັລລອຮ໌ຕະອາລາ. ຕົວຢ່າງ ບາງຕົວຢ່າງ ເຊັ່ນ ໃນຂະນະທີ່ທ່ານນະບີກຳລັງເດີນທາງອິສຣອນັ້ນ, ທ່ານນະບີໄດ້ເຫັນກຸ່ມຊົນກຸ່ມໜຶ່ງຢູ່ໃນກາງທົ່ງ. ໃນທ້ອງນານັ້ນເປັນລວງເຂົ້າເຕັມໄປໝົດ, ເປັນສີທອງເຕັມໄປໝົດທັງທົ່ງ. ແລະ ມີກຸ່ມຊົນໃນມືຂວາຂອງເຂົາ, ໃນມືຂອງເຂົານັ້ນຖືຂຽວ, ຖືແກ່, ຖືຫຍັງກໍແລ້ວແຕ່. ມືຊ້າຍເກັບຖືລວງເຂົ້າ ເພື່ອທີ່ຈະເຫັນຊັດ. ກະເມື່ອເອົາມືໄປດຶງຕັດລວງເຂົ້າ, ຕັດຂໍ້ລວງເຂົ້ານັ້ນ, ພໍຕັດເສັດປັບ ລວງເຂົ້າເກີດຂຶ້ນມາໃໝ່ທັນທີ. ຕັດລາມ ເກັບລາມ ມີໃໝ່ຂຶ້ນມາທັນທີ ເໝືອນເດີມ ສວຍກວ່າເດີມ ມີຄວາມສົມບູນເໝືອນເດີມ. ເກັບລາມ ງອກຂຶ້ນມາໃໝ່, ເກັບລາມ ມີຂຶ້ນມາໃໝ່. ເອົາໄວ້ສັງເກດ ຈິບຣາອີລ ນະບີຖາມຈິບຣາອີລ, ຈິບຣາອີລບອກວ່າ ນີ້ແຫຼະຄືຜູ້ທີ່ໃຊ້ຊີວິດຂອງເຂົາ ວະຍາຮິດູອຳວາລະກຸມວະອັນຟຸສະກຸມຟີສະບີລິລລາຮ ຜູ້ທີ່ໃຊ້ຈ່າຍຊັບສິນຂອງເຂົາ ແລະ ອຸທິດຕົນຂອງເຂົາໃນແນວທາງຂອງອັລລອຮ໌. ອັລຮັມດຸລິລລາຮ ພວກເຮົາທຸກຄົນຢາກຢູ່ໃນປະເພນີ ພະຍາຍາມຢາກຢູ່ໃນປະເພນີ ຄືຊັບສິນ ອັລລອຮ໌ຕະອາລາໃຫ້ຊັບສິນ ໃຊ້ຈ່າຍໃນແນວທາງຂອງອັລລອຮ໌. ໃຊ້ແບບໃດ? ພີ່ນ້ອງຊັດເຈນແລ້ວນະ ຄືໃຊ້ຈ່າຍນາຟະກອຄອບຄົວ, ຊະດາເກາະຜູ້ທີ່ຍາກໄຮ້, ຊະດາເກາະຜູ້ທີ່ດ້ອຍໂອກາດ ຫຼືວ່າສ້າງສາທາລະນະປະໂຫຍດ. ຖ້າຫາກວ່າເຮົາເຮັດເຊັ່ນນັ້ນ ເຊັ່ນຕົວຢ່າງ ຖ້າຫາກວ່າເຮົາຊະດາເກາະ 20 ບາດ ເອົາລະ ໂຊກດີສຳລັບພວກເຮົາ ມີກະປ໋ອງເຄື່ອນທີ່ນະ ມີຕະກ້າເຄື່ອນທີ່ ນັ້ນແຫຼະ ເປີດໂອກາດໃຫ້ພີ່ນ້ອງຊະດາເກາະ ເພື່ອທີ່ຈະໃຊ້ປະໂຫຍດຢ່າງນີ້ນະ ໃນແນວທາງຂອງອັລລອຮ໌ ນີ້ໃນທາງຂອງອັລລອຮ໌. ຍື່ນໄປ 20 ບາດ, ຍື່ນໄປ 30 ບາດ, ຍື່ນໄປ 50 ບາດ ຕໍ່ໜ້າພີ່ນ້ອງ. ຢ່າໃຫ້ກະປ໋ອງນັ້ນພາດໄປ ຖ້າຫາກວ່າເຮົາໄດ້ຍົກເບຍ ຍົກເວັ້ນຍົກເບຍ ລືມໄປ ໄປເລີຍ. ຢ່າໃຫ້ກະປ໋ອງນັ້ນພາດໄປ ເຮົາກໍຍົກໄປ ຈະເປັນເທົ່າໃດກໍໄດ້ ຍິ່ງມາກຍິ່ງດີ. ຖ້າຫາກວ່າພີ່ນ້ອງພໍໃຈຫຼືໄມ່ ພີ່ນ້ອງບໍລິຈາກວັນນີ້ 20 ເປີດເລກກະເປົາມີ 20 ເປີດອີກທີມີ 20 ເປີດອີກທີມີ 20 ຢິບມາລາໄດ້ 20 ເບຍໃນກະເປົານັ້ນມີຢູ່ເລື້ອຍໆ ຈົນກະທັ່ງເຖິງ 700 ເທົ່າ. ກີ່ໝື່ນກີ່ແສນ ພຽງບໍລິຈາກ 20 ບາດໃນແນວທາງຂອງອັລລອຮ໌. ນີ້ຕົວຢ່າງອັນໜຶ່ງ ຫວັງວ່າພວກນ້ອງພີ່ນ້ອງເຮົາທຸກຄົນ ພະຍາຍາມຈະກອບໂກຍໃນສິ່ງນີ້ ໂດຍສະເພາະໃນເດືອນຣະຍັບ ເດືອນຊາບານ ເດືອນຣອມະດານຈະເຖິງນີ້ ແລະ ຕົວຢ່າງອັນທີສອງ ມີກຸ່ມຊົນໜຶ່ງຖືກ້ອນຫີນ ກ້ອນຫີນພໍຂະໜາດໝໍ້ມືພໍດີ ເອົາທຸບສີສາຂອງຕົວເອງ. ກ້ອນຫີນກະແທກກັບຫົວຂອງເຮົາເອງ ທຸບເຂົ້າໄປຢ່າງແຮງ ອະໄລຈະເກີດຂຶ້ນ? ໄມ່ແຕກກະຟອງ ແຕ່ແຕກເລືອດໄຫຼ ທຸບແລ້ວທຸບລາວ ຈົນກະທັ່ງໄມ່ມີຮອຍດີໃນສີສາຂອງເຂົາ ເລືອດເຕັມ ຮອຍແຕກເຕັມຫົວຂອງເຂົາ. ນະບີຖາມ ແລ້ວໃຜລາວຈິບຣາອີລປະເພດນີ້ນະ? ຈິບຣາອີລບອກວ່າ ນີ້ແຫຼະຄືພວກທຳເລ່ນໆ ກະເລື່ອງສະມະຍະ ທຳເລ່ນໆ ກະເລື່ອງສະມະຍະ ກໍປັນແຫຼະ ສະມະຍະໃຫ້ເຂົາ ດຽວກ່ອນ ດຽວກ່ອນ ກູກໍຊິຍັງກໍບໍ່ ກູກໍຍັງກໍດຽວ ນີ້ແຫຼະ ຢ່າບອກວ່າກ້ອນຫີນນະ ທຸບເອງ ບໍ່ໃຊ່ເພິ່ນທຸບໃຫ້ນີ້ນະ ເອົາກ້ອນຫີນທຸບເອງ ຄວນລະວັງນະ ເຮົາຕ້ອງນຶກນະ ກູມານີ້ບາງນີ້ ບໍ່ ທຸບເອງ. ອີກຕົວຢ່າງ ກໍຄືຄົນທີ່ວ່າມືຂອງເຂົານັ້ນ ເລັບຂອງເຂົານັ້ນຄົມ ເອົາມືຂອງເຂົາ ເອົາເລັບຂອງເຂົານັ້ນຂວ້ານໜ້າຕົວເອງ ຈິກລີ້ນຕົວເອງ ຈົນກະທັ່ງວ່າທັງໜ້າ ທັງຕາ ທັງລີ້ນຂອງເຂົານັ້ນ ເປັນຮອຍແຜ ເປັນຮອຍເລືອດຂອງເຂົາ. ນະບີກໍສົງໄສວ່າໄດ້ ທີ່ບໍ່ໄດ້ ນີ້ແຫຼະຄືຄົນໄມ່ຮັກສາໜ້າຕາຂອງຜູ້ອື່ນ ໄມ່ຮັກສາໜ້າຜູ້ອື່ນ ທຳໃຫ້ເພື່ອນອັບອາຍ ພູດຈາໃສ່ຮ້າຍ ພູດຈາໃຫ້ເພື່ອນຕ້ອງອາຍ ພູດຈາຢຽດຫຍາມເພື່ອນ ດ້ອຍເພື່ອນ ດ້ອຍວ່າເພື່ອນ ໃຫ້ເພື່ອນຕ້ອງອາຍ. ເໝືອນຢ່າງວ່າເອົາມືບີບໜ້າຕົວເອງ ທຳລາຍໜ້າຕົວເອງ ໃຫ້ໜ້າເຂົາຕ້ອງເສຍໂສມເຊັ່ນດຽວກັນ ແລະການລີ້ນຂອງເຂົານັ້ນການຂາດລົດທຸຍເຊັ່ນດຽວກັນ. ການທຳລາຍເລັກໆນ້ອຍໆ ພີ່ນ້ອງຜູ້ມີອີມານຕໍ່ອັລລອຮຸຕາລາ ເມື່ອເດືອນລະຢາບຈາກພົ້ນໄປນະ ກໍຂໍໃຫ້ພວກເຮົາທຸກຄົນ ລີບທີ່ຈະກອບໂກຍທຳຄວາມດີໃນເດືອນລະຢາບ ຊາບານ ຣອມະດອນ. ອັລລອຮຸມມະບາຣິກລະນາຣອມະດອນ ບາຣິກລະນາຊາບານາວະຣະຢາບາ ວະບັລລິກນາຣອມະດອນ. أعوذ بالله من الشيطان الرجيم. من عمل صالحا فلنفسه ومن أساء فعليها وما ربك بظلام للعبيد. بارك الله لي ولكم ولسائر المسلمين من كل ذنب فاستغفروه إنه هو الغفور الرحيم.